Dash uncle. ଶୁନ, ଗୁରସ୍ ଗରମ କରିଦେଲି, ହେଲା? ହଁ। ସ୍କୁଲ ବ୍ୟାଗଟା ବି ରେଡି କରିଦେଇଥ, କାଲି ସ୍କୁଲ ଅଛି ନା। School bag. ହଁ, ହଁ। ସବୁ ରୁଟିନ ଇନ ଥୋଇ ଦଉଛେ, ହେଲା? ସଇଲା? ଆଉ ତାର ସ୍କୁଲ ଡ୍ରେସଟା ଆଇରନ୍ କରିଥିତ। କେନ ବାହାରେ ଶୁଖୁଛେ? ହଁ। ଆଏବା ମାସନୁ ଛୁଆକେ ଟିଉସନ ଦେଇଦେମି। ପଢ଼ାଏ ନାଇଁ କି ମତେ ସବୁ କାମ ବରଗେ ନାଇଁ। ଏଟା ଗୁଟେ ଆଚ୍ଛା ଧନ୍ଦା ଲଗେଇଛେ, ଛୁଆକେ ପଢ଼ଉଛେଁ ବୋଲୁଛେ, ସବୁ କାମ ମତେ କରାଉଛେ। ଚିନୁ, ଦେଖ ହେଇଗଲା, ହେଁ, ଆଇରନ୍ ରଖିଦେଲି, ହେଲା। ତାର ଜୁତାଟା ପଲିସ କରିଦେଇଛ ତ? ଆରେ ନାଇଁ କହେ ତ, କେନ ସକ୍ସ ବି ଏନ ଅଛେ। ହଁ। ଜୁତା ଷ୍ଟାଣ୍ଡ ରଖିଦେଇଛେ। କାଁ ହେଲା? ପାନି ଗ୍ଲାସେ ଟିକେ ଆନି ଦେଇ ପାରବ? ହଉ, ଠିକ ଅଛି, ରହ, ଆନି ଦଉଛି। ନିଅ। ବେଲେ ସବୁ ସଇଲା, ତମେ ଯାହା ଯାହା କହିଲ, ତମେ ପଢ଼ଉଛ ତାକେ ବୋଲିକରି, ହେଲା? ସଇଲା ଏଥର? ହଁ। ହଉ। କାଲି କାଣା ପାୱାର କଟ୍ ହଉଛି କେଁ? 4 ଘଣ୍ଟା କାଣା ପାୱାର କଟ୍ କରମୁ ବୋଲୁଛନ୍ ତ ସକାଳ ବେଲା। ବେଲେ ସେ ପାନି ମଟର? No, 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 no. ତୁ ପଢୁଥା, ମୁଁ ଆସୁଛି। ଆରେ ସବୁ କରାବା। ପଢ ତୁଇ, ଆସୁଛୁ କାଣା?